དཔལ་ལྡན་རྩ་བའི་བླ་མ་རིན་པོ་ཆེ། བདག་གི་སྤྱི་བོར་པདྨའི་གདན་བཞུགས་ལ། བཀའ་དྲིན་རྒྱ་མཚོའི་སྒོ་ནས་རྗེས་བཟུང་སྟེ། སྐུ་གསུང་ཐུགས་ཀྱི་དངོས་གྲུབ་སྩལ་དུ་གསོལ། མ་གྱུར་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བྱང་ཆུབ་མཆོག་ཏུ་ཐུགས་བསྐྱེད་པ་དང་བཅས་ཏེ་གསན་པར་ཞུ། ཉུང་མ་སྐབས་སུ་བབ་པ་ནི་གསན་པར་བྱ་བའི་དམ་པའི་ཆོས་ཀྱི་རིམ་པ། རིགས་བཟང་གི་མཁའ་འགྲོ་མ་ཨ་ཞེ་སྣང་ས་འོད་འབུམ་ག་རྣམ་ཐར་ཁའི་ནི་ཞུ་ལེ་གང་རང་བྱ་ཞུ་བྱ། ནི་མཁའ་འགྲོ་མ་ནི་ཨ་ཞེ་སྣང་ས་འོད་འབུམ་ཁའི་བོད་དབུས་གཙང་ལོགས་ཀ་ནི་ཨོམ་ཡབ་ཀུན་བཟང་བདེ་ཆེན་དང་ཡུམ་མྱང་ཚ་གསལ་སྒྲོན་ག་སྲས་མོ་ཨ་ནི་སྐུ་འཁྲུངས་ནི་ནི་དགུང་ལོ་15་བཞེས་ལེ་སྐབས་ཀ་ནི་རི་ནང་ག་དཔོན་གྲགས་པ་བསམ་གྲུབ་ག་ནི་ཨོམ་བཙུན་མོ་ཨ་ནི་བྱོན་མ་གི་ཝ་ལ་ཞུ་བྱ། ནི་དཔོན་དང་ནི་ཨོམ་ཨ་ཞེ་སྣང་ས་ག་ནི་ཨོམ་བར་ག་བུ་བཞི། ནི་སྲས་ལྷའུ་དར་པོ་ཨ་ནི་སྐུ་འཁྲུངས་ནི་བཞུགས་པའི་སྐབས་ཀ་ནི་ཨ་ཞེ་སྣང་ས་ག་ནི་ཨོམ་བར་ཆད་ཕྱི་ལུ་ཐུར་བྱུང་ནི་ནི་ཨོམ་གནས་སྐབས་ཐུར་ནི་གཤགས་པོ་ཁྱེར་བ་མེ་ལ་གཤགས་ནི་གཤིན་རྗེ་ཆོས་ཀྱི་རྒྱལ་པོ་ག་སྐུ་མདུན་ག་གཤེགས་པ་སྐབས་ནི་ནི་གཤིན་རྗེ་ཆོས་ཀྱི་རྒྱལ་པོ་གི་ནི་ལུང་ནི་རང་ནི་ཨོམ་ནན་ཏན་ག་རྣམ་ཤེས་ཁའི་ནི་ཨོམ་ནན་ཏན་ག་ཕུང་པོ་ག་རང་ནི་ནུབ་ནི་ནི་བསྟན་པ་དང་སེམས་ཅན་ག་འགྲོ་དོན་རྒྱ་ཆེ་ལོ་དུར་མཛད་པོ་ཁེ་ལེ་ཨ་ནི་བཀའ་གནང་ནི་ནི་རོག་ཏེན་ཆོས་སྒྲུབ་པའི་ག་ཐུགས་བསམ་བཞེས་ཐངས་འདི་ནི་བུ་ནི་ཨོམ་བར་ཆད་མང་པོ་ཐུར་བྱུང་ནི་ནི་ཨོམ་མཇུག་ག་གཤེགས་པ་སྐབས་ནི་ནི་རོག་ཏེན་ག་ཡབ་དང་ཡུམ་མཇལ་བའི་ག་དེ་ལས་ཨ་ནི་ནི་ཨོམ་ཡབ་དང་ཡུམ་མཇལ་ནི་བཞུགས་པའི་སྐབས་ཀ་ནི་ཨོམ་ཡབ་ཀྱི་དམ་དུ་རང་རང་མ་སོང་བ་ལ་མ་ལ་ཨོམ་ཡུམ་གྱི་ནི་ཨོམ་ནན་ཆོས་སྒྲུབ་པའི་དོན་ཐངས་འདི་ནི་མ་འགྲིག་པ་ན་ཨ་ནི་ནི་ཨོམ་བར་ག་རྐྱེན་མང་པོ་ཐུར་བྱུང་ནི། ནི་ཆོས་ལས་སྐབས་ཀ་ནི་ཨ་ཞེ་སྣང་ས་ག་ནི་ཨོམ་ཨ་མ་གི་ནི་རོག་ཏེན་ག་ཕའི་ག་བུ་མ་ཐོབ་པ་ཨ་ནི་འཁོན་མི་ག་སྐབས་ཀ་ཤ་ཨོམ་གི་ནེ་ལ་ཅང་ཆོས་སྒྲུབ་པའི་ག་གོ་སྐབས་ཐུར་མྱོང་པ་ཨ་ནི་ནི་རོག་ཏེན་ག་སྲས་ཁའི་བ་བུ་ནི་ཨ་པ་དང་ཨ་མ་ག་མི་ཐན་ཐ་ནི་ནི་བླ་མ་ཤཱཀྱ་རྒྱལ་མཚན་ག་ནི་ཨོམ་བཞུགས་ས་སེ་ར་གཡའ་ལུང་ཨ་ནི་གི་ཝ་ལ་མེ་ལ་མཚན་ཆོས་དགོན་པ་འོ་ན་ག་ཆོས་སྒྲུབ་ནི་ནི་ཨོམ་བླ་མ་ནི་ཨོམ་ཤཱཀྱ་རྒྱལ་མཚན་གྱི་བུ་ནི་ཨོམ་མཁའ་འགྲོ་མ་ནི་བདེ་ལོག་ཨ་ཞེ་སྣང་ས་འོད་འབུམ་ག་ནི་ཨོམ་མཁའ་འགྲོ་མ་ག་སྤྲུལ་པ་ཐུར་གི་ཝ་ག་ནི་མཇུག་མཐའ་མཇུག་ག་ནི་ཨོམ་བསྟན་པ་དང་སེམས་ཅན་ག་ནི་ཨོམ་འགྲོ་དོན་རྒྱ་ཆེ་ལོ་དུར་མཛད་པའི་ག་ནི་མ་འོངས་མངོན་གཟིགས་ག་ལུང་བསྟན་དང་བཅས་པ་ཨ་ནི་ནི་ཨོམ་རྫོགས་པ་ཆེན་པོ་ག་གདམས་ངག་དང་བཅས་པ་ཨ་ནི་གནང་ནི་ཨ་ཞེ་སྣང་ས་ཁའི་བུ་ག་ནི་ཨོམ་དམ་མཚམས་ལྟ་བུ་ཨ་ནི་ནི་ཨོམ་ཆོས་ཁའི་བུ་ག་ཉམས་སུ་བླངས་ནི་བཞུགས་པའི་སྐབས་ཀ་ནི་རི་ནང་ག་དཔོན་གྲགས་པ་བསམ་གྲུབ་དང་བཅས་པ་གིས་ནི་ཨ་ཞེ་སྣང་ས་ཁའི་ནི་ལོག་ནི་མ་གཤེགས་པ་ག་དང་ཨུ་ཐུ་པྲུས་ཀིན་ཨ་བ་གི་ནི་ཨོམ་རོག་ཏེ་བུ་ཨོ་ག་དི་བ་གི་ས་ནི་ཉ་ཐ་ལ་མི་སྐབས་ཀ་ནི་བླ་མ་ཤཱཀྱ་རྒྱལ་མཚན་ག་ནི་སྐུ་མདུན་ག་ཆོས་ཞུ་ཆོ་བ་ག་ཧ་གོ་ནི་གནམ་མེད་ས་མེད་ནི་ཨོམ་སྲས་ཨོམ་གྲགས་པ་བསམ་གྲུབ་དང་ཡབ་སྒྲ་ཆེན་པ་གིས་གཙོས་ནི་ནི་རོག་ཏེ་བུ་གནམ་མེད་ས་མེད་རོ་བརྩིགས་ནི་དམག་མི་དང་བཅས་པ་ཨ་ནི་དམག་འཕེན་ནི་བླ་མ་ཤཱཀྱ་རྒྱལ་མཚན་ཁའི་བུ་ག་ནི་ཤེལ་ལས་ཨ་ནི་དགོན་པ་ཁའི་བུ་ག་གཏོར་བའི་ཨ་ནི་ཨ་ཞེ་སྣང་ས་ཁའི་བུ་ག་ནི་ཨོམ་བླ་མ་ཤཱཀྱ་རྒྱལ་མཚན་གྱི་རུ་ནི་ལོང་ནི་རང་ཕ་ལས་ཀྱི་ལ་ཨ་ནི་ནི་རོག་ཏེ་བ་གི་ག་དགོན་པ་ག་དེ་ནི་ནི་ཨོམ་མི་འདྲེན་དགུ་འདྲེན་ནི་ཧང་ཨ་ལི་མ་ན་ཁན་ལས་ངན་པ་མང་པོ་ཐུར་ཨ་ནི་ནི་བླ་མ་ཤཱཀྱ་རྒྱལ་མཚན་ནི་ཆོས་པ་ཧང་གི་ལེགས་པོ་ནི་ཆོས་སྒྲུབ་ཆོ་བ་ཨ་དེ་ཁེ་ནི་སློབ་མ་མང་པོ་ཐུར་ནི་ཨོམ་མཚམས་ག་ནི་ཨོམ་མཐའ་ལས་ག་སྒྲུབ་ཁང་དང་བཅས་པ་ཨ་ནི་མང་པོ་ཆོ་ཁན་བ་པོ་ཐམས་ཅད་རང་གི་གཏོར་ནི་ནི་འོ་ན་ག་སློབ་མ་བ་ཚེ་དབང་ཤི་ལི་རེ་ཁན་ཤི་ནི་ནི་ཤི་ལི་མར་ཁན་བ་ཆུ་དབང་དང་ནི་སྤྲོ་བདའ་བ་ཕི་ནི་ནི་མང་པོ་ཐུར་ནི་ཨོམ་ནད་པ་བཅོ་ནི་ནི་བླ་མ་ཤཱཀྱ་རྒྱལ་མཚན་བུ་ནི་ཨོམ་དཔོན་ཡབ་སྲས་ཉིག་ཙིང་ག་ནི་སྐུ་མདུན་ག་གཤེགས་ནི་ནི་རོག་ཉིག་ཙིང་གི་ཨོམ་བླ་མ་ཤཱཀྱ་རྒྱལ་མཚན་བུ་ནི་ཨོམ་བཀྲོངས་མི་ལྟ་བུ་ཐུར་ཨ་ནི་ཨུ་ཐུ་པྲུས་ཀིན་ཨ་ལི་སྐབས་ཀ་ནི་ཨ་ཞེ་སྣང་ས་ཁའི་རོག་ཏེན་ག་ཉམས་སྣང་ག་ནི་བར་ཆད་ཕྱི་ལོ་ཐུར་བྱུང་མ་ག་ཧ་གོ་ནི་ནི་རོག་ཏེན་གནམ་མེད་ས་མེད་ནི་ཨོམ་དབུགས་འགབ་ནི་ཨོམ་ཧང་རང་ཨ་ལི་མ་སེ་བ་ཨུ་ཐུ་པྲུས་ཀིན་དཔོན་ཡབ་སྲས་ཉིག་ཙིང་ལྟས་ངན་གྱི་ནི་བྱང་ལྡན་གྱི་བླ་མ་བུ་གནམ་མེད་ས་མེད་འོ་བརྒྱལ་ནི་ནི་ཨོམ་བླ་མ་ག་སློབ་མ་ཐམས་ཅད་རང་ནི་ཨོམ་ཚེ་དབང་ཤི་ལི་རེ་ཁན་ཤི་ནི་ནི་ཨོམ་ནད་པ་བཅོ་པའི་རེ་ཁན་ཐམས་ཅད་རང་ནད་པ་བཅོ་ནི་ཨུ་ཐུ་པྲུས་ཀིན་ཐུར་ཨ་བ་ཨ་ནི་ནི་ཨོམ་དགོངས་ཁྲེལ་ནི་ཨ་ཞེ་སྣང་ས་རོག་ཏེན་ཨོམ་སྒོམ་ཐག་དང་ནི་ཐག་པ་ཐུར་ཆ་གི་ར་མེ་ལ་སྒོམ་ཕི་ལི་ག་ཐག་པ་ཐུར་བཞེས་ནི་ནི་ཨོམ་རོག་ཏེན་ག་སྐུ་གཟུགས་ག་ཆོ་ནི་ཁ་མོང་བ་ལུང་བི་ཐུར་ཨ་ནི་རས་རྐྱང་ཨ་ནི་གསུངས་མ་ལ་མེ། ཨུ་ནུ་ཁེ་ཡིན་ནི་ནི་རོག་ཏེན་གི་ཡ་ འོ་མ་དཔོན་ཡབ་སྲས་ཉིག་ཙིང་གི་ཆོས་སྒྲུབ་མཁན་བླ་མ་ག་བར་ཆད་མ་ཡ། ཨ་ཞེ་སྣང་ས་ག་ནི་འོ་མ་ཆོས་སྒྲུབ་པ་ག་ནི་བར་ཆད་མ་ཡ། བླ་མ་ག་སློབ་མ་སྒོམ་འབད་ཆོག་མཁན་པ་ག་ནི་འོ་མ་བར་ཆད་མ་ཡ། ཨ་ནི་ནི་འོ་མ་གསུང་མི་སྐབས་ཀ་ནི་འོ་མ་དཔོན་ཡབ་སྲས་ཉིག་ཙིང་གི་གནམ་མེད་ས་མེད་རོ་བཙིང་ངེ། ནི་འོ་ཉག་གི་ནང་ཁའི་བུ་ནི་འོ་མ་བླ་མ་ཤཱཀྱ་རྗེ་བཙུན་ག་ད་ནི་ནི་འོ་མ་དགོངས་ཁྲོལ་པ་གི་ལ་མ་རོག་ཏིང་ག་འོ་མ་དཔོན་མོ་ཁའི་བུ་ཁའི་ཁ་མོང་ཐུ་རང་མོ་བ་རྒྱན་ཆ་ཐུ་རང་མོ་བ་ཨུ་ཐུ་བུས་ཀྱི་ཨ་ནི་ཐ་བ་ལ་ཨ་ནི་རོ་བཙིང་ནི་འོ་མ་རང་རང་ནི་དུང་ཟ་ལི་ད་བུ་ཐུར་མིང་གོ་ནི་ནི་ག་དང་པོ་སྡིགས་མཛུབ་དང་བཅས་པ་ཨ་ནི་ནི་འོ་མ་དཔོན་སྒྲ་ཆེན་པ་དང་སྲས་གྲགས་པ་བསམ་གྲུབ་རོང་ཉིག་ཙིང་གི་སྡེ་ག་ཨ་ནི་ནི་འོ་མ་བླ་མ་ག་ད་ནི་ནི་འོ་མ་གླུ་ད་བུ་ཐུར་ནི་ཕུལ་བ་གི་ལ་ཞུན་ཆ་ལ་ཧོམ་ཅི་དང་ཕུལ་བ་ཨིན་ནི་མ་འགྲིག་པའི་གི་ས་རོང་ཉིག་ཙིང་གི་བུ་གི་ནི་བླ་མ་ག་དད་པ་བུ་མོ་ནི་འོ་ཉ་ནང་གི་བུ་རོ་བཙིང་ནི་ནི་གླུ་ཐུར་ནི་བླ་མ་ག་ད་ནི་ནི་རོང་ཉིག་ཙིང་གི་ཡིག་པ་གི་ལ་མེ་ལ་གླུ་ག་ཐུང་གི་ཨ་ནི། ལན་གཅིག་ཚུར་ལ་གསོན་དང་བླ་མ་ཤཱཀྱ་རྗེ་བཙུན། ད་དུང་ཚུར་ལ་རྣ་བ་ཉོན་དང་། སྒྲུབ་སྡེ་གྲྭ་བཙུན་ཕོ་མོ། རི་དྭགས་དཔོན་པོ་ཡབ་སྲས་གཉིས་ལ། རྣ་བའི་དབང་པོ་ཉོན་དང་། ནི་ཚར་ཐུར་ཐེངས་དང་ནི་ཉན་བཅུག་ཨ་ནི་གི་ལ་མེ་ལ་བླ་མ་ཤཱཀྱ་རྗེ་བཙུན། ཡུམ་ཆང་ར་ནན་ཏན་ག་སློབ་མ་ཡུམ་སྒྲུབ་ཁང་ག་སྒོམ་འཕེན་ཆོག་མཁན་དགེ་སློང་དང་ཨ་ནེ་མོ་མང་པོ་ཐུག་ཅག་གི་ལ་མ་ཨུ་ཉི་བག་པོ་ཐེངས་དང་སེན་བཅུག། ནི་ནད་པ་ཐམས་ཅད་རང་འོ་མ་རི་ནང་ག་དཔོན་ཡབ་སྒྲ་ཆེན་པ་དང་སྲས་གྲགས་པ་བསམ་གྲུབ་ཨ་ཆེ་ཉིག་ཙིང་ག་ཚིག་དང་དོན་ག་ནད་པ་ག་རྣ་བའི་དབང་པོ་ཁེ་པོ་གི་ལེགས་པ་ནི་ཉན་བཅུག། ཚིག་ཁེ་པོ་གི་གནམ་མེད་ས་མེད་ནི་མ་ལེགས་པ་ག་ཐུང་གི་ཨ་ནི་ཞུ་བ་གི་བ་ལ་མེ། ཁྱི་རྒན་རྒྱ་བོ་ཟེར་བ་ཁྱོད་ཀྱིས་ཚོད་མེད་བྱ་བ་བྱས་ནས། ང་ཚོའི་དར་སེང་དཀར་མོ་འདི་ལ་ལུས་འབྲེལ་བཏང་བས་མི་ཆོག། སྒང་ཏོག་སེང་གེ་དཀར་མོའི་ཡུ་རིལ་གཏོང་ནས་གང་བྱེད། རྒྱ་ཕོ་ཚ་ལུ་ཟེར་བ་ཁྱོད་ཀྱིས་ཚོད་མེད་བྱ་བ་བྱས་ནས། ང་ཚོའི་ལྷ་བྱ་གོང་མོ་འདི་ལ་ལུས་འབྲེལ་བཏང་བས་མི་ཆོག། སྤང་སྟོད་ལྷ་བྱ་གོང་མོ་ཁོང་གིས་གཤོག་སྒྲོ་འཕྲོག་ནས་གང་བྱེད། ཅོག་རོང་བོང་བུ་ཟེར་བ་ཁྱོད་ཀྱིས་ཚོད་མེད་བྱ་བ་བྱས་ནས། ང་ཚོའི་སྤྱང་པོ་ཁ་དཀར་འདི་ལ་ལུས་འབྲེལ་བཏང་བས་མི་ཆོག། བྱང་ཐང་སྤྱང་ཆུང་ཁ་དཀར་ཁོང་གིས་ཟེར་རྒྱུག་ཞུ་ནས་གང་བྱེད། གླང་རྒན་རོག་པོ་ཟེར་བ་ཁྱོད་ཀྱིས་ཚོད་མེད་བྱ་བ་བྱས་ནས། ང་ཚོ་གྲོང་ཆུང་དར་མ་ཁོང་ལ་ལུས་འབྲེལ་བཏང་བས་མི་ཆོག་ནི་སྤྱིར་བཏང་འོ་མ་དཔེ་མང་པོ་ཐུར་གསུངས་ཐལ་བ་ལ་ལ་དོན་དག་ངོ་མ་ཆོ་ནི་འོ་མ་དཔོན་ཡབ་སྲས་ཉིག་ཙིང་གི་ནི་ཨ་ཞེ་སྣང་ས་ཁེ་པོ་གི་བླ་མ་ཤཱཀྱ་རྗེ་བཙུན་ག་མི་བག་ཚ་ཨ་ནི་ཐ་ནི་ཡུ་ཐུབ་པ་སེང་སྦྱོར་བ་ཨ་ནི་ཆོ་བ་ག་ནི་འོ་མ་སྣང་བ་ཤར་ནི་ནི་ཚིག་མ་ལེགས་པ་ཡིག་ཆ་གི་ལ་མེ་ལ། ནི་ནད་པ་འོ་མ་ཁྱི་རྒན་རྒྱ་བོ་ཟེར་བ་ནི་ཁྱོད་ཀྱིས་ཚོད་མེད་བྱ་བ་བྱས་ནས། ནི་ནད་པ་འོ་མ་རྒན་པ་འོ་མ་བླ་མ་ཤཱཀྱ་རྗེ་བཙུན་ག་ད་ནི་རང་ཞུན་ཆ་གི་ལ་མེ་ལ། ནི་ཁུ་རྒན་པ་ག་ནི་འོ་ཚོ་གཟུགས་ཐམས་ཅད་རང་རྒྱ་བོ་ལིག་ཆུ་མ་ག་ནན་གྱི་ནི་འོ་མ་ཚོད་མ་བ་ག་ལའི་ཨ་བ་ལ་གི་ལ་མེ་ལ། ནན་རྒན་ཆུ་མ་ག་ནི་ཁུ་རྒད་པོ་ད་བུ་ཐུ་རིན་ཐང་དེ་ནེམ་བུ་ནི་ཨའི་ཏེན་ག་གི་ལ་མེ་ལ། དར་སེང་དཀར་མོ། གནམ་མེད་ས་མེད་ལང་ཚོ་དར་ལ་བབས་པའི་གི་ནི་འོ་མ་བཟའ་མི་མོ་རབ་ཁེ་པོ་གི་ནི་འོ་མ་ལུས་འབྲེལ་ཨ་མཆོག་ལ་ཨུ་ཚུགས་ཀྱི་མ་པོ་ར་མ་འགྲིག་པ་ན་ནི། ནི་འོ་ཐ་ག་དཔེ་མང་པོ་ཐུར་གསུངས་ཐལ་བ་ལ་ལ་ནི་ཅེ་དང་འོ་མ་ཞུ་བ་པུས་ཀྱི་ན་ནི་རང་གི་ལ་མེ་དེ་ངོ་མ་ཆོ་མ་འཇུག་ག་ནི་རོག་ཏེན་གི་འོ་མ་དོན་ངོ་མ་ཆོ་ནི་གདོང་གསུངས་ཐལ་བ་ལ་ལ། ནི་འོ་མ་རྫ་རི་འབྲོང་ཆུང་དར་མ་ཁོང་གིས་སྤུ་རྩེ་བྲེགས་ནས་གང་བྱེད། བྱི་ལ་ཞུམ་བུ་ཟེར་བ་ཁྱོད་ཀྱིས་ཚོད་མེད་བྱ་བ་བྱས་ནས། ང་ཚོ་སྟག་མོ་རི་ཁྲ་འདི་ལ་ལུས་འབྲེལ་བཏང་བས་མི་ཆོག། ནགས་གསེབ་སྟག་མོ་རི་ཁྲ་ཁོང་གིས་དགྲ་འཛོམས་འཕྲོག་ནས་གང་བྱེད། ཤཱཀྱ་རྗེ་བཙུན་ཟེར་བ་ཁྱོད་ཀྱིས་ཚོད་མེད་བྱ་བ་བྱས་ནས། ང་ཚོ་དཔོན་མོ་སྣང་ས་འདི་ལ་ལུས་འབྲེལ་བཏང་བས་མི་ཆོག། ནི་འོ་མ་བླ་མ་ཤཱཀྱ་རྗེ་བཙུན་ཡི་གང་གི་བུ་ག་ནི་འོ་མ་བོ་རང་ནང་ག་ཆོ་ནི་ནི་དཔེ་ཨ་ནི་བླ་མ་ཁའི་ལ་འོ་མ་བོ་རང་ཕྱི་རོལ་ནང་ག་ནི་ཁའི་ལ་བ་ག་མང་པོ་ཐུར་འོ་ཧེ་མེ་འོ་ཉ་ག་ནི་རོག་ཏེ་བ་ག་ཁའི་ལ་ཁོབ་དང་ག་ནི་འོ་མ་རིང་མོ་དང་འོ་ཉ་བ་ནི་ཁྲ་ཆེམ་ཆེམ་མཐོང་ང་པུས་ཀྱི་ན་ནི་ནི་གྲྭ་པ་དང་བཙུན་མ་བ་པོ་ནི་མང་པོ་ཐུར་ནི་འུ་ཐུ་པུས་ཀྱི་ན་ནི་ཁྲ་ཆེམ་ཆེམ་ཨ་ནི་ཐ་ནི་ན་ནི་ཧང་ངན་ཅེ་བོ་རང་ནང་ག་ཡི་བ་གི་ལ་མེ་ལ། ཤཱཀྱ་རྗེ་བཙུན་ནི་ག་ནན་གྱི་ནི་འོ་མ་ལས་ཁེ་པོ་གི་ནི་འོ་མ་ཚོད་མ་བ་ཧང་ད་བུ་ཨ་ནི་ཨ་ནི་རང་ལྗང་ག་དཔོན་མོ་ནི་འོ་མ་སྣང་ས་ཁེ་པོ་གི་ནན་གྱི་ལུས་འབྲེལ་ཨ་ནི་ཐལ་བ་ལ་ཨ་ནི་ཨུ་ཚུགས་ཀྱི་མ་པོ་ར་མ་ཆོག་པ་ན་ཨ་ནི། ནི་འོ་མ་སྣང་སའི་མགོ་ལུས་གོས་རྒྱན་ཚང་མེད་བླངས་ནས་གང་བྱེད། མཐོ་བ་དགུང་སྔོན་མཐོན་པོ་ཡར་ལ་རྒྱུ་སྐར་མང་པོ་འདུག་སྟེ། འོད་ཟེར་ སྟོང་ལྡན་ཉི་ཟླ་ཉིད་ལ་སུ་ཡིས་འགྲན་ཟླ་བྱས་པ། སྐར་ཚོགས་གར་སོང་མེད་པ་བྱེད་དུས་འགྱོ་ཅང་མཆིས་པ་ཡིན་ནོ། ནི་ཨ་ཞེ་སྣང་ས་ཁེ་པུ་གིས་ནི་རོག་སྟོན་ག་སྐུ་གཟུགས་ག་ཁ་ནུང་ཨ་ནི་བུ་མ་ལ། ལུས་པ་ག་རྒྱན་ཆ་ཨ་ནི་བུ་མ་ལ། ཨུ་ནི་བ་ཐམས་ཅད་ར་ནང་གི་བུ་བ་གི་བུ་ལ་ཨ་ནི་མ་ལ་མ་ཤ་ཇ་ཇ་སེང་ག་ད་ནི་རོག་ཙིང་ཞུན་ཆ་གི་བུ་ལ་མ་ལ། ནང་ཨུ་ཐུ་པུ་རུ་སེ་ནི་ཁ་ནུང་དང་རྒྱན་ཆ་བ་ནང་གི་བུ་ནི་ཧ་ངན་ཆེ་ཡ། ནི་པི་ཡ་ནེ་ལ་ཨོ་མ་ང་པ་ཀ་ནི་བར་སྣང་སྟོང་པ་ག་ནི་ཨོ་མ་ནམ་མཁའ་སྟོང་པ་ཡི་པི་མ་ལ་ནི་ཨོ་ཉ་ག་སྐར་མ་མང་པོ་ཐུར་ནི་རྒྱུ་སྐར་མང་པོ་ཐུར་ལ་མ་ཨན་ཀྱོ་ལ་མ་ལ། ནི་གི་ན་འདི་ནི་བུ་ནི་ཨོ་མ་གནམ་མེད་ས་མེད་འོད་ཟེར་སྟོང་དང་ལྡན་མ་ག་ཅོ་ཉི་མ་དང་ཟླ་བ་གི་ལ་ན་ནི་རྒྱུ་སྐར་མང་པོ་ཐུར་ཧང་ད་བོ་ཆོན་ད་འདི་ནི་བུ་འོད་ཟེར་གྱི་ཨོ་མ་ཉི་མ་དང་ཟླ་བ་ག་ནི་ཨོ་མ་འགྲན་ཟླ་མ་པར་ཨ་ལི་མར་པ། ཧང་ཐུར་ཨ་ནི་ནི་རྒྱུ་སྐར་མང་པོ་གི་ནི་ཨོ་མ་འོད་ཟེར་ཨོ་མ་མ་ཐན་འདི་ནི་བུ་ཉི་མ་དང་ཟླ་བ་ག་འོད་ཟེར་ཁེ་པུ་གི་འགྲན་ཟླ་ཨན་ཐན་འདི་ནི་ལ། ནི་ཨོ་ཉ་ག་ནི་སྐར་མ་ག་ཚོགས་མང་པོ་ཐུར་སྐར་མ་མང་པོ་ཐུར་ཤར་ཆོ་འོང་ཅེ་མ་ལ། ཨུ་ནི་བ་ཐམས་ཅད་རང་ནི་ཨོ་མ་ཉི་མ་དང་ཟླ་བ་ཤར་བ་ཙམ་གྱིས་ནི་འོད་ཟེར་ཁེ་པུ་གི་ནི་ཨོ་མ་ནི་སྐར་མ་དང་སྐར་མ་ག་ཚོགས་ཁེ་པུ་གི་ནི་ཨོ་མ་མ་བ་ད་བུ་ཐུར་རིན་ཅ་མེན་གྱི་ལ་མ་རོག་འོད་ཟེར་རོག་ཁེ་པུ་གི་ཧང་རང་ནུས་པ་མ་བ་དེ་གི་ནི་ཨོ་མ་ངམ་ཤར་བ་ག་མི་དེ་ནི་མ་པར་མཐོང་མ་འཇམ་མི་ལ་ནི་ཨོ་མ་ལ་ནི་ངམ་ཤར་ཐན་འདི་ནི་བུ་ནི་སྐར་མ་མང་པོ་ཐུར་མཐོང་མི་མར་པ། ཨུ་ནི་པུས་ཀིན་ཨ་ནི་མ་མཐོང་མི་སྐབས་ཀ་ནི་ཨོ་མ་རང་ཁེ་པུ་གི་འགྱོད་པ་སྐྱེ་ལེ་ག་གཞི་ཐུར་ཤ་གི་ལ་ཨ་ནི་ནི་ཨོ་མ་པི་ངོ་མ་ཁེ་པུ་གི་ཅོ་ནི་ཨོ་མ་བླ་མ་ཤ་ཇ་ཇ་སེང་ནི་ནན་ཁེ་པུ་གི་ནི་ཨོ་མ་གྲྭ་པ་མང་པོ་ཐུར་ཅོང་ནི་ཨུ་ཐུ་པུས་ཀིན་ཨ་ནི་ཧང་ད་བུ་ཆོན་ཐན་འདི་ནི་བུ་ནི་ཨོ་མ་ནན་གྱི་ཨོ་མ་དཔོན་ཡབ་སྲས་ཨ་ཆིང་ལིག་ཙིང་ག་ནི་འགྲན་ཟླ་མ་པར་ཨ་ལི་མར་པ་ཨ་ནི་ཡིག་པ་ད་བུ་ཐུར་གྱོ་ལ་མ་ལ། དཔོན་ཡབ་སྲས་ཨ་ཆིང་ལིག་ཙིང་ག་འགྲན་ཟླ་ཨ་ལི་མར་ཐན་འདི་ནི་བུ་ནི་ཨོ་མ་ནན་གྱི་ནན་དང་བཅས་པ་ག་ནི་དགེ་སློང་མང་པོ་ཐུར་དང་བཅས་པ་གི་ཨོ་མ་ཨ་ནི་མོ་མང་པོ་ཐུར་ལ་མེ་རོག་ཨུ་ནི་བ་ཐམས་ཅད་རང་འཛོམས་ནི་ཨོ་པི་ག་སྐབས་སྐབས་བུ་ནི་ཨོ་མ་ནེ་བ་ཐམས་ཅད་རང་ནི་ཨེ་བ་གི་ཨོ་མ་མ་བ་ཅུ་ནི་ཚེ་བོང་ཤེས་ནི་ནི་ཚེ་བོང་ཨུ་ཐུ་པུས་ཀིན་ཨ་ནི་མང་པོ་ཐུར་བ་མེ། ཨུ་ནི་པུས་ཀིན་ཨ་ལི་སྐབས་ཀ་ཡ་ཨ་ཞེ་སྣང་ས་ཁེ་པུ་གི་མ་ཕ་ལེ་ཆོན་དག་པ་ག་ཨ་ལི་ག་བཟོད་པ་ཆོན་དག་པ་ག་ནི་ཨོ་མ་འགྱོད་པ་སྐྱེ་ལེ་ག་གཞི་ཐུར་ཤུ་གི་ལ་ཨོ་ཉ་སྐབས་ཀ་ལ་ནི་ནན་ཁེ་པུ་གི་ཨོ་མ་ལའི་ཨ་ལི་ག་ནི་ཕིད་པ་གི་ལ་ན་གསུང་མ་གི་ལ་མེ་ལ། མ་བ་དབུས་གཙང་ས་གཞིའི་སྟེང་དུ་དཔོན་པོ་མང་པོ་ཡོད་དེ་ཡང་ཉང་སྟོད་རི་ནང་དཔོན་པོ་ཡབ་སྲས་གཉིས་ལ་སུ་ཡིས་འགྲན་ཟླ་བྱེད་པ། དགོན་པ་དོར་ནས་བླ་མ་འཛིན་དུས་ཆོས་ཀྱང་ཕྱིན་པ་ཡིན་ནོ། ཨ་ནི་ནི་ཨོ་མ་སྤྱིར་བཏང་ཨ་ཞེ་སྣང་ས་དང་ནི་ཨོ་མ་འཁྲུངས་ས་ས་ཆ་ཐམས་ཅད་རང་ནི་ཨོ་མ་དབུས་གཙང་ང་ལོག་ག་གི་ལ་མེ་ལ། ནི་ཨོ་མ་དབུས་གཙང་ང་ལོག་ག་བེ་དབུས་གཙང་ལོག་ག་གི་ལ་མེ། ཨོ་ནི་དབུས་གཙང་ལོག་ག་ནི་སྤྱིར་བཏང་ཨོ་མ་གོ་མ་ཨ་ཞེ་སྣང་ས་བྱོན་མི་སྐབས་ཀ་ནི་ཨོ་མ་བོད་ཐམས་ཅད་རང་དབང་པོའི་རོལ་པ་ག་དཔོན་ཨ་ནི་མན་ཅ་མེ་ལ་རོག་ཏེ་ཨོ་མ་རྫོང་ཁག་རྫོང་ཁག་ད་བུ་ཨ་ནི་དཔོན་ཐུ་རི་ཐུ་རི་གི་དབང་ཆེ་བ་གི་བ་ལ་ནི་ཨོ་ཉ་ག་དཔོན་མང་པོ་ཅན་གི་བ་ལ། གི་ན་འདི་ནི་ཨོ་ཉ་དཔོན་བ་གི་ཉང་སྟོད་རི་ནང་ག་དཔོན་ནི་སྒྲ་ཆེན་པ་དང་སྲས་གྲགས་པ་བསམ་གྲུབ་ཨ་ཆིང་ལིག་ཙིང་ག་ཨི་བུ་གི་ཨོ་ཉ་དཔོན་མང་པོ་བ་གི་ནི་འགྲན་ཟླ་ཨན་ཐན་འདི་ནི་ལ་ཨོ་ཉ་དཔོན་ཐམས་ཅད་རང་ནི་ཨ་ཆིང་གི་མ་བ་ཅོ་ཅེ་གི་ལ་ནི་རོང་ལིག་ཙིང་ད་སུ་ཏུར་དབང་རྩིས་ཆུ་ལོ་དང་ནི་ཨོ་མ་ཤུགས་ཆོ་ག་འདུག་གི་བ་ལ་མེ། ཨུ་ནི་དང་པུས་ཀིན་ན་ནི་ཨོ་མ་བླ་མ་ཤཱཀྱ་རྗེ་བཙུན་ནན་དང་བཅས་པ་ནི་ཨོ་མ་ནན་ཏན་ག་སློབ་མ་དང་བཅས་པ་བ་ཀི་བུ་ནི་ཨོ་མ་ཨ་ཆིང་ག་འགྲན་ཟླ་ཨ་བ་ཨན་གི་བ་ལ་མེ། ཨ་ཞེ་སྣང་ས་ཁེ་པུ་གི་རུན་བུ་ནི་ཨོ་ནི་པུས་ཀིན་འགྲན་ཟླ་ཨ་བ་དེ་ཀེ་ནི་ཨ་ཆིང་གི་ཨོ་མ་ནན་ག་དགོན་པ་བུ་གཏོར་ནི་ནི་བླ་མ་ཤཱཀྱ་རྗེ་བཙུན་ནན་བུ་བཙུགས་ནི་མ་བ་ཅོ་པའི་སྐབས་ཀ་ནི་ནན་ཁེ་པུ་གི་འགྱོད་པ་སྐྱེ་ནི་ཡ་མ་ལེ་ཆོན་ཨ་ནི་སེམས་མི་ཐན་འདི་ནི་ལ་ནི་ཨོ་མ་ཕིད་པ་གི་ལ་ན་ཨ་ནི་ནི་ཨོ་མ་བླ་མ་ཤཱཀྱ་རྗེ་བཙུན་ཁེ་པུ་གི་ནི་ཨོ་མ་བཀྲོངས་མི་ག་ཨ་ནི་ནི་རོང་ལིག་ཙིང་མིན་ཅེ་གི་བ་ལ་མེ་ལ། ནི་ཨུ་ཐུ་པུས་ཀིན་ཨ་ནི་ཚིག་གི་ཡེང་ནི་ནི་ཨོ་མ་ཞེས་ཟེར་ནས་དཔོན་པོ་སྒྲ་ཆེན་པའི་མདའ་གཞུ་བཀང་། དཔོན་པོ་གྲགས་པ་བསམ་གྲུབ་ཀྱི་རལ་གྲི་ཁྱེར་ནས་བླ་མའི་ཐོག་ཏུ་ཇག་རྩིས་བྱེད་པ་ལ་དེ་མ་ཐག་བླ་མའི་རྫུ་འཕྲུལ་བསྟན་ཏེ་ཤར་རི་ནུབ་ཏུ་སྤོས། ནུབ་རི་ཤར་དུ་བསྐྱལ། གྲུབ་ཐོབ་ཕོ་མོ་མེད་པ་རྣམས་གསོས། ཤི་བ་རྣམས་བླངས་ཏེ། ནི་ཨོ་མ་དཔོན་ཡབ་ནི་སྒྲ་ཆེན་པ་གི་ཆོ་ནི་རོག་ཏེན་ག་ལི་ག་ནི་བུ་རུང་ཁེ་པུ་གི་སྐད་ནི། ནི་དཔོན་པོ་གྲགས་པ་བསམ་གྲུབ་ཀྱི་ཆོ་ནི་ཨོ་མ་རལ་གྲི་ཕོ་བ་ཅ་གི་ལ་དམག་ཕེ་ལེ་ག་ཨུ་ནུ་ཁེ་པུ་གི་ནི་རོག་གི་ཨོ་མ་ག་དང་ག་ད་ག་ད་ཆར་ནི། བླ་མ་ག་ད་ཕེ་ལེ་ཅམ་ཅ་གི་ལ་མེ་ཕེ་ལེ་ཅམ་པ་གི་ལ་མེ། བླ་མ་ག་ཕེ་ལེ་ཅམ་པ་སྐམ་ནི་ནི་བླ་མ་ཤཱཀྱ་རྗེ་བཙུན་གྱི་ནི་ཨོ་མ་རྡོ་བཟོ་རྡོ་བཟོ་རང་ནི་ཨོ་མ་རྫུ་འཕྲུལ་གྱི་ནི། ནི་ཤར་ག་ཕུ་ཁེ་པུ་གི་ཤར་ག་རི་ཁེ་པུ་གི་ནུབ་ལོག་གུ་ད་སྤོ་ནི། ནུབ་ག་ནི་ཨོམ་ཕུ་ཨ་ནི་རི་ཁ་བོ་གི་ཤར་ལུ་གུ་ད་སྐྱེས་པ་ཡོད་ལ་མེ་ལ་ཨོམ་རོག་ཏེ་ཨོམ་རྫུ་འཕྲུལ་གྱིན་ཅིག་ཡོད་ལ་མེ། ནི་ཨོམ་རོག་ཏེན་ག་ཨོམ་སྒྲུབ་པ་གནང་ནི་བཞུགས་མཁན་ནི་ཨོམ་དགེ་སློང་དང་ཨ་ནེ་མོ་མང་པོ་ཐུར་ཅ་མེ། ཨུ་ཉུ་པ་ཚེ་དབང་ཤི་མཁན་པ་ཨོམ་འུ་ནི་ནི་ཁ་ཤོ་མཁན་ནད་པ་རི་མཁན་པ་གུ་ཐམས་ཅད་རང་ནི་ཨོམ་ནད་ཀྱི་དྲག་ནི་ནི་ཆུ་དབང་དང་ནི་ཨུ་ཉུ་པུས་ཀིན་རལ་གྲི་དང་ཨུ་ཉུ་པ་གི་ཁྱི་བ་ག་མང་པོ་ཅ་མེ། ཨུ་ཉུ་པ་གུ་ཐམས་ཅད་རང་ནི་ཨོམ་ཁ་ཐུ་རང་མ་བ་རི་ནི་ཨོམ་མ་ཐུ་རང་མ་བ་རི་ནི་ནི་ཨོམ་ལེགས་པོ་ཨ་ནི་དྲག་ནི། བླ་མ་རོག་ཏེན་བུ་ནི་ཨོམ་ཆུ་དབང་དང་བྲུང་ནི་ཨོམ་མདུང་ཨ་ནི་ཨོམ་དམག་ཕེ་ལེ་ག་མཚོན་ཆ་ག་རིག་གི་ལ་མེ། ནི་ཨུ་ཉུ་བག་གི་ནི་མ་ཕྱིན་ས་ག་ཨ་ནི་ག་ད་ནི་ནམ་མཁའ་སྟོང་པ་ག་ད་འཕུར་ནི་བྱོན་ཐ་ནི་ནི་ཨོམ་རོག་ཏེན་བཞུགས་པའི་ག་བུ་རྡོ་རྗེ་སྐྱིལ་ཀྲུང་གི་ཨ་ནི་བཞུགས་ཐ་ནི་ནི་ཨོམ་གྲགས་པ་བསམ་གྲུབ་དང་ནི་ཨོམ་སྒྲ་ཆེན་པ་བ་ག་ད་ནི་ཨོམ་དམག་མི་དང་བཅས་པ་བ་ག་ད་ནི་ནི་ཨོམ་བླ་མ་གི་ཨོམ་མགུར་མ་ད་བུ་ཐུར་གསུངས་མ་ཨ་ནི་གི་ལ་མེ་ན་འདི་ལྟར་གསུངས་སོ། ཨ་ནི། འགྲོ་བ་མི་ཡི་ལུས་ལ་དུད་འགྲོའི་སེམས། སྡིག་ཅན་ཕ་བུ་བླ་མ་ང་ལ་ཉོན། ཨ་ནི། ནི་ཨོམ་འགྲོ་བ་སྲོག་ངུ་ག་ལུས་པ་ག་ཐུང་ག་ནི་ཨོམ་དུད་འགྲོ་ག་སེམས་ཆོ་མཁན་ཨ་ནི་གི་ལ་མེ་ཨོམ་སྡིག་པ་ཅན་ག་ཕ་ནི་ཨོམ་སྒྲ་ཆེན་པ་དང་བུ་གྲགས་པ་བསམ་གྲུབ་ན་ཆེན་ཁའི་བླ་མ་ལྗང་ག་ཉན་ཅུ་ན། གནམ་ལ་ཤར་བའི་ཉི་ཟླ་གཉིས་པོ་ལ། འགྲན་ཟླ་ཡོད་ནས་གཟའ་ཡིས་བཟུང་བ་ཡིན། ཨ་ནི་ཨོམ་ངབ་ཀ་ཤར་མཁན་ཉི་མ་དང་ཟླ་བ་ཉིག་ཙིང་ག་ནི་ཨོམ་ཨའི་གི་རོལ་པའི་ཨ་ནི་ཨོམ་འགྲན་ཟླ་ཕེ་ལེ་རོལ་པའི་ཨ་ནི་ནི་ཨོམ་ཨ་ཤིང་གཟའ་ལྟ་བུ་གི་ལ་ཨ་ནི་གི་ལ་མེ་ལ་གཟའ་གི་ཤ་ནི་ཨོམ་ཉི་མ་དང་ཟླ་བ་ཁེ་པོ་གི་གཟའ་ཅ་མེ་ལ་ཨོམ་གཟའ་གི་ནི་ཨོམ་ཉི་མ་དང་ཟླ་བ་ཁེ་པོ་གི་གཙུག་མ་པུས་ཀིན་ཨ་ནི་ནི་ན་ཆེན་ག་བུ་ནི་འགྲན་ཟླ་ཨ་ནི་ཅ་གི་ལ་གསུངས་མ་ལྟ་བུ་ཐུར་གི་ལ་མེ། ས་ལ་སྡོད་པའི་དཔོན་པོ་ཡབ་སྲས་ལ། འགྲན་ཟླ་བྱས་ནས་སྣང་ས་འཕྲོག་པ་ཡིན། ཨ་ནི་ནི་ཨོམ་ས་ག་ཆོ་མཁན་དཔོན་པོ་ཡབ་དང་སྲས་ན་ཆེན་ག་བུ་འགྲན་ཟླ་ཨ་ལོ་ཁེ་མཁན་ཁེ་པོ་གི་སྣང་ས་ཨ་ཞེ་ཁེ་པོ་གི་རུན་ཕ་ལོ་ཁེ་མཁན་ཁེ་པོ་གི་ན་ཆེན་ག་འགྲན་ཟླ་ཨ་ལེ་རོལ་པའི་ཨ་ནི་ནི་ཨོམ་རུན་ཕ་བ་གི་ལ། འཕྲོག་དོན་རྩ་བ་གང་ཡིན་ཤེས་དགོས་ན། འདི་འདྲ་ཡིན་པས་མ་ཡེངས་རྣ་བ་ཉོན། ཨ་ནི་དག་པ་ཀམ་ནི་ནི་ཨོམ་རུན་ཕ་ལོ་ཁེ་བ་ག་རྩ་བ་དོན་ངོ་མ་ཁེ་པོ་གི་ཧང་ཡ་དག་ཐང་དེ་ནས་ལ་ནི་ཨུ་ཐུ་པུས་ཀིན་གི་ལ་ཨ་ནི་ན་ཆེན་ག་རྣ་བའི་དབང་པོ་ཁེ་པོ་གི་མ་ཡེངས་པ་ཨ་ནི་ནི་ཨོམ་ཅིང་ཡིག་པ་ག་ཉན་ཅུ་ན། ལྡུམ་རའི་ནང་གི་མེ་ཏོག་པད་སྡོང་དེ། ཆུ་ཤུམ་མཛེས་པའི་བུམ་ཅན་མི་བྱེད་ན། པད་སྡོང་ཞལ་ཁ་ཕྱེ་ནས་གྱོན་པ་མེད། མི་གཙང་འདམ་གྱི་ཁྲོད་དུ་གྱེས་པ་ཕངས། ནི་ཨོམ་ཨ་ཞེ་སྣང་ས་ཁེ་པོ་གི་ནི་ཨོམ་དཔོན་མོ་ཨ་ནི་བཞུགས་པའི་སྐབས་ཀ་ནི་ཨ་ནི་གཉེན་མོ་གི་དཀྲུག་ཤིང་མང་པོ་ཨ་ནི་གྲགས་པ་བསམ་གྲུབ་ཀྱི་ཀོང་ནི་ཨུ་ཉུ་པུས་ཀིན་ཨ་བ་ག་བླ་མ་ག་མངོན་ཤེས་ཀྱིས་གཟིགས་པའི་སྐབས་ཀ་ནི་ཨ་ཞེ་སྣང་ས་ཁེ་ནི་ཨོམ་མཁའ་འགྲོ་མ་ག་སྤྲུལ་པ་གི་བ་ག་ནི་རོག་ཏེན་ཨུ་ཐུ་པུས་ཀིན་ཨ་ནི་ཆོན་ཐང་དེ་ནས་ལ་བར་ཆད་མང་པོ་ཐུང་གི་ཨ་ནི་ཆོས་ཐུར་རང་གྲུ་ཕི་མར་པའི་ག་ཁྱི་ནི་ནི་བླ་མ་གི་རྫུ་འཕྲུལ་གྱི་ཨ་ནི་ནི་ཨོམ་ཨ་ཞེ་སྣང་ས་ཁེ་གཤགས་པའི་བི་ནི་ནི་དེ་ལོག་ཨ་ནི་ཇོ་མོ་ཁེ་བ་ག་ཐམས་ཅད་རང་ནི་བླ་མ་ག་རྫུ་འཕྲུལ་གྱི་ཨ་ནི་གི་ལ་མེ་ལ། ནི་ཨོ་ནི་ཨ་བ་གི་ཨོམ་ཐ་ག་གསུངས་མ་ལ་མེ། ནི་པི་ཡ་ནེ་ལ་ཨ་ནི་ལྡུམ་ར་ནང་ག་མེ་ཏོག་པད་མ་ཁེ་པོ་ཁེ་ཆུ་ཤམ་ག་མཛེས་ཏོག་ཏོ་ཨ་ནི་ཐ་ཁན་བུམ་པ་ག་ཁར་ཇིན་ཨ་ནི་མ་ཅོ་ཐང་དེ་ནས་ལ་ནི་མེ་ཏོག་པད་མ་ཁེ་པོ་ཁེ་ཤར་པོ་ཁེ་བ་ག་དོན་དག་ཧང་རང་མན་ཆ། མེ་ཏོག་པད་མ་ཁེ་པོ་ཁེ་ནི་ཤར་ནི་ཨུ་ཐུ་པུས་ཀིན་ལྡུམ་ར་ནང་ག་ཨ་ནི་ཆོན་ཐང་དེ་ནས་ལ་དགོས་པ་ཧང་རང་མན་ཆ། པད་མ་ཤར་བའི་ག་བུ་ནི་ཨོམ་ཞིང་ག་ཡི་ཨ་ནི་ཤར་རུང་ཅ་མེ་ལ་ཞིང་བཙོག་པ་ནང་གི་ཤར་རུང་ཅ་མེ། ནི་ཨུ་ཉིན་ཨ་བ་གི་ནི་ཨོམ་ནི་མེ་ཏོག་པད་མ་ཁེ་པོ་ཁེ་ནི་ཆུ་ཤམ་ག་མ་ཕི་ཐང་དེ་ནས་ལ་ནི་ཨོམ་མི་གཙང་བ་ག་ནི་ཞིང་ནང་ག་རང་ཆོ་ནི་ནི་ཨོམ་ཨུ་ཉི་ཨ་ནི་རང་རོག་ཁེ་པོ་ཁེ་ནི་མན་མ་རི་ནི་མེ་ཏོག་ཁེ་པོ་ཁེ་ག་ནི་ནི་ཨོམ་ཤི་བ་ག་གོ་པ་ཀ་མི་གནམ་མེད་ས་མེད་ཕངས་ལ་འགྱོ་ལ་མེ། བང་རུ་འཛོམས་པའི་གྱི་ལིང་རྟ་ཕོ་འདི། ས་འཇམ་བདེ་མོ་ཐང་ལ་མ་བྱུང་ན། རྟ་ལ་ཆུ་ཆག་བྱིན་ནས་གྱོན་པ་མེད། རྟ་ར་གྲུ་བཞིའི་ནང་དུ་གྱེས་པ་ཕངས། ཕྱོགས་མེད་འདམ་མོ་ཚལ་གྱི་སྒོ་འགྲོ་སྟེ། བྱབ་ཚེ་བན་ལ་སོགས་ཕོག་པ་མ་བྱུང་ན། གཞོན་ནུ་ཡུལ་གྱི་ཀུན་ནས་གྱོན་པ་མེད། འདམ་མོ་སྡོང་པོའི་ནང་དུ་གྱེས་པ་ཕངས། བང་རྩལ་གནམ་མེད་ས་མེད་རྒྱུག་པོ་རེ་ཁན་ནི་ཨོམ་ཀུར་ཏ་ནི་ཕོ་ཁེ་པོ་ཁེ་འགྱོ་ལ་མེ་ལ། ནི་རོག་ཁེ་པོ་ཁེ་ས་འཇམ་པོ་དང་ནི་བདེ་ཏོག་ཏོ་ཨ་བ་ག་ནི་ས་ཐང་ནང་ག་ནི་རྒྱུག་པོ་མ་བི་ལ་ཨ་ནི་ནི་རོག་ཁེ་པོ་ཁེ་ཕའི་ནང་ག་རང་རོག་ཏེན་ག་ཀུར་ཏ་ཕའི་ནང་ག་རང་ཐ་ནི་ནི་ཨོ་ཉ་ག་ རི་ཏེ་འབད་ནི་ཕྱག་དེ་འབད་ནི་ཨུ་ཐུ་པུ་རུ་སི་ཨིན། ཨ་ནི་ཨན་ཐ་འདི་ནི་ལགས་འགྱོད་པ་ཧང་རང་མན་ཅན་གྱི་ལགས་མེན་ལགས། ནི་རོ་ཁེ་པོ་ཁེ་འཇུག་པོ་ཁེ་བ་ག་ས་ཆ་ག་མ་འཇུག་པན་ཨ་ནི་ནི་ཨོམ་ཏ་ར་འགྲུལ་བཞུད་ཁེ་རོག་ཏེ་ཨོམ་ཅི་དང་རོག་ཏེན་ག་ཆོས་ས་ག་ཕའི་ནང་གི་རང་ཐ་ནི་ནི་གན་པི་བི་ཁན་ཁེ་པོ་ཁེ་གནམ་མེད་ས་མེད་ཕངས་པ་ཐུར་གྱི་བ་ལགས་ཨ་ནི། ནི་ཨོམ་བྲུང་ག་དཔེ་ཐ་བ་ལགས་མེན་ལགས། ནི་བྲུང་ཁེ་པོ་ཁེ་ནི་ཕྲང་པོ་ནི་བྱ་རྒོད་ག་འདྲོག་གེ་ཁན་ཁེ་ཨིན་གྱི་ལགས་མེན། རོ་ཁེ་པོ་ཁེ་ཨོམ་ལི་ག་ཏ་ནི་བཙུགས་ཐ་ནི་ནི་ཕེ་ལོ་ཁེ་བ་བུ་ནི་ཨོམ་བ་གི་ཏ་ཁེ་ལེ་ག་དེ་ནི་ཕན་ཅ་མེན་གྱི་ལགས་མེན་ལགས། ནི་ཨོ་ཉིན་མང་གི་བ་རོག་གི་བ་ག་བུ་མ་ཁེ་བ། ནི་ཨོ་ཉི་པུ་རུ་སི་ཨོམ་ཅང་མ་ཕེ་ལན་ཨ་ནི་རོག་ཏེ་ནི་བྲུང་ཐ་ས་ག་སོ་རེ་ནང་ག་རང་ཐ་ནི་ཨུ་ཐུ་པུ་རུ་སི་ཨན་ཐ་འདི་ནི་ལགས་ཕངས་པ་གི་ལགས་མ་ཨིན་གྱི་ལགས་མེན་ལགས། དྲི་ཟའི་བུ་མོ་ཡིད་འཕྲོག་ལྷ་མོ་འདི། ནོར་བཟང་རྒྱལ་པོ་བཙུན་མོ་མི་བྱེད་ན། དོན་ཡོད་ཞགས་པས་ཟིན་ནས་འགྱོད་པ་མེད། རིགས་ངན་རྔོན་པའི་ལག་ཏུ་གྱེས་པ་ཕངས། རིགས་བཟང་མཁའ་འགྲོ་སྣང་ས་འོད་འབུམ་འདི། དམ་པའི་ལྷ་ཆོས་བྱེད་དུ་མ་བཅུག་ན། སྡེབ་སྦྱོར་མི་ལུས་ཐོབ་ནས་འགྱོད་པ་མེད། སྡིག་ཅན་དཔོན་པོའི་ཁྱིམ་དུ་གྱེས་པ་ཕངས། དེ་ཚོ་བསམ་ནས་ཆོས་སྒོར་བཅུག་པ་ཡིན། མདའ་མོ་ཤེས་ནས་གཞུ་མོ་བཀུག་པ་ཡིན། མཛེས་པོ་ཡོད་ནས་རྒྱན་གོས་བཏགས་པ་ཡིན། ཕྱུག་པོ་ཡོད་ནས་བུ་ལོན་བཏང་བ་ཡིན། ཨེམ་ཆི་ཤེས་ནས་སྨན་ཁུག་ཉོས་པ་ཡིན། གྲུབ་པ་ཤེས་ནས་གྲུབ་རྟགས། མངོན་ཤེས་རྫུ་འཕྲུལ་ཤེས་ཀྱང་དུས་མིན་མ་བྱས་ན། མི་རུང་བསམ་ནས་ཤིན་ཏུ་གསང་བས་ཀྱང་། ད་རེས་ཞིང་བཅུ་ཚང་བའི་བསྟན་དགྲ་རྣམས། ཆོས་ལ་འཇུག་ཕྱིར་རྫུ་འཕྲུལ་བསྟན་པ་ཡིན། སྣང་ས་ཁྱོད་ཀྱང་སྡིག་ཅན་ཡིད་ཆེས་ཤིང་། དད་པ་སྐྱེད་ཕྱིར་གྲུབ་རྟགས་སྟོན་རེ་རིན། ཞེས་གསུངས་པ་ན། ནི་ཨོམ་ནི་དྲི་ཟ་ག་བུ་མོ་ནི་ཡིད་འཕྲོག་ལྷ་མོ་ཁེ་པོ་ཁེ་ནི་ཨོམ་རྒྱལ་པོ་ནོར་བུ་བཟང་པོ་ག་ནི་བཙུན་མོ་ཨ་ནི་མ་ཨན་ཐ་འདི་ནི་ལགས་ནི་རོ་ཁེ་པོ་ཁེ་བཙུགས་མི་ག་བུ་ནི་ཨོམ་དོན་ཡོད་ག་ནི་ཨོམ་ཞགས་པ་ཨིན་ནི་ལགས། ཨོམ་ཐག་པ་གི་ཨ་ནི་བཙུགས་མི་ཁེན་ཅ་གི་ལགས་མེན་ལགས། ནི་བཙུགས་ནི་ཕ་ལོ་ཁེ་བ་ག་འགྱོད་པ་ཧང་རང་མ་ལགས་མེན། ནི་ཨོམ་ནོར་བཟང་རྒྱལ་པོ་ག་བཙུན་མོ་ཁེ་པོ་ཁེ་མ་བ་རིགས་ངན་པ་ག་རྔོན་པ་གི་བཙུན་མོ་ཁེ་ལགས་མེན་རོ་བཙུན་མོ་ཆུ། ཐག་པ་གི་དོན་ཡོད་ག་ཐག་པ་གི་བཙུན་མོ་ཁེ་ལགས་མེན། ནི་རོ་ཁེ་པོ་ཁེ་ནོར་བཟང་རྒྱལ་པོ་ག་བཙུན་མོ་ཨ་ནི་མ་བ་ཨོམ་རིགས་ངན་པ་ག་སྐྱེ་ཁན་ནི་ཤ་རོགས་པ་ག་ག་དང་ག་རང་ཐ་ནི་ཨུ་ཐུ་པུ་རུ་སི་ནི་གན་གན་ཁེ་པོ་ཁེ་ཕངས་པ་ག་ཐུར་གྱི་བ་ལགས་གོ། ནི་རིགས་བཟང་གི་མཁའ་འགྲོ་མ་སྣང་ས་འོད་འབུམ་ཁེ་པ་བུ་དམ་པའི་ལྷ་ཆོས་ཁེ་པོ་ཁེ་སྒྲུབ་ཕི་མ་བི་ལན་ཨ་ནི་ནི་ཨོམ་སྡེབ་སྦྱོར་མི་ལུས་ཁེ་པོ་ཁེ་ནི་ཨོམ་མྱོང་ནི་འགྱོད་པ་ཧང་རང་མ་བ་ལགས་མེན་གྱི་ལགས་མེན་ལགས། དམ་པའི་ལྷ་ཆོས་ཁེ་པོ་ཁེ་ནི་ཨོམ་སྣང་ས་ཨ་ཅེ་སྣང་ས་ཁེ་པོ་ཁེ་ནི་དམ་པའི་ལྷ་ཆོས་མ་སྒྲུབ་ཐ་འདི་ནི་ལགས་ནི་སྡེབ་སྦྱོར་མི་ལུས་ཁེ་པོ་ཁེ་མྱོང་པོ་ཁེ་བ་ག་འགྱོད་པ་ཧང་རང་མ་ལགས། ནི་ཨོ་ཉོ་ག་ཐུང་ང་ནི་རོ་ཁེ་པོ་ཁེ་ཆོས་སྒྲུབ་ཕི་ག་གོ་སྐབས་མ་བ། ནི་སྡིག་པ་ཅན་ག་ནི་དཔོན་གྲགས་པ་བསམ་གྲུབ་ག་ཕའི་ག་རང་ཆོས་ནི་གན་པི་བི་ནི་ཤིན་ཐ་འདི་ནི་ལགས་ཕངས་པ་ཐུར་གྱི་བ་ལགས་མེན། ཨ་ནི་ཨུ་ཐུ་པ་ཀ་མནོ་བསམ་མེད་ནི་ནི་ཨ་ཅེ་སྣང་ས་ཁེ་པོ་ཁེ་ནི་ཆོས་ནང་ག་ཇི་སྙེད་བཙུགས་པ་གི་ལགས། ཨ་ནི་ནི་བླ་མ་གི་གསུང་ཅ་གི་བ་ལགས་མེན་ལགས། ནི་དཔེ་ཨ་ནི་ལགས་ནི་ཨོ་མ་བྲུང་ཁེ་པོ་ཁེ་ནི་བ་གི་ཁེ་ལེ་ག་ཧ་གོ་ནི་ཅིང་གཞུ་ཁེ་ཨོམ་ལི་ཁེ་པོ་ཁེ་ནི་ཨོམ་ཐིང་ཐང་ནི་ལྐུགས་པ་གི་ལགས་གི་ལགས་མེན་ལགས། བྲུང་ཁེ་པོ་ཁེ་བ་གི་ཕེ་ལེ་ཨ་ནི་ལྐུགས་པ་གི་ལགས། མཛེས་པོ་ཡོད་ནི་རྒྱན་གོས་བཏགས་པ་ཡིན་ཨ་ནི། ཕྱུག་པོ་ཡོད་ནི་བུ་ལོན་བཏང་བ་ཡིན། ཅེས་དང་ཨོམ་ཨ་ཅེ་སྣང་ས་ཁེ་པོ་ཁེ་མོ་རབ་ཁེ་པོ་ཁེ་གནམ་མེད་ས་མེད་མོ་རབ་ནི་མཐོང་མི་གི་བ་དེ་གི་རྒྱན་ཆ་དང་ནི་ཁ་མོ་ཁེ་པོ་ཁེ་ནི་ཨོམ་ཡེ་ལི་བི་བ་གི་ལགས་ཡིག་པ་ད་བུ་ཟུར་གི་ཡིག་པ་ལགས། ཅེས་དང་ཨོམ་སོང་ཨི་བུ་གི་ན་དེ་ནི་བུ་ནི་ཨོམ་རང་ང་ལུས་པ་ག་ནི་ཨོམ་མ་ཁྲེལ་དང་དེ་ནི་ལགས་ནི་ཁ་མོང་དང་ནི་རྒྱན་ཆ་ཁེ་པོ་ཁེ་ནི་བཏགས་ཐང་དེ་ནི་བུ་ནི་ཁུངས་ཧང་རང་མ་བ་ཨ་ནི་རང་ཨོམ་གཙོ་བོ་རང་རྒྱན་ཆ་བཏགས་པོ་ཁེ་བ་དང་ནི་ཁ་མོང་ཡེ་ལོ་ཁེ་བ་བུ་ནི་རང་ཕོ་རབ་མོ་རབ་མཐོང་མི་ག་དེ་འདྲ་གི་ལགས་ཨ་ནི་གསུང་མ་ད་བུ་གི་བ་ལགས་མེན། ནི་དཔེ་ཨ་ནི་ལགས་ནི་ཨོམ་བེ་དིང་གི་བ་ཨ་དེ་ཁེ་ནི་ཨོམ་བུ་ལོན་གཅོད་པ་གི་ལགས་ཨ་ནི་ཚིང་གེ་རང་གི་ཨོམ་བི་ལི་རོལ་པའི་ཨ་ནི་ནི་གཅོད་པ་གི་ལགས་ཡིག་པ་ད་བུ་ཐུ་གི་ལགས་མེན་ལགས། ཨེམ་ཆི་ཤེས་ནི་སྨན་ཁུག་ཉོ་བ་ཡིན་ཨ་ནི་ནི་ཨེམ་ཆི་ཁན་ཆུ་ཨོམ་སྨན་པ་ནི་ཌོག་ཊར་ག་གོ་ལེ་མེན་ལགས། ནི་ཨོམ་ནད་ཧང་གི་ནི་དྲག་པའི་གི་བ་ག་སྨན་གི་བ་ག་རང་གི་ཧ་གོ་ནི་ཨོ་ས་སྨན་གི་ནི་ནད་དྲག་པའི་གི་ལགས་ཨ་ནི་ནི་ཨོམ་སྨན་ཁེ་པོ་ཁེ་ངོ་བ་པུ་སེང་གི་ལགས་ཨ་ནི། ནི་ལྗང་ཨོ་མ་ནི་རྫུ་འཕྲུལ་རྒན་མོ་ཁེ་བ་ག་གྲུབ་རྟགས་རྒན་མོ་ཁེ་བ་བུ་བླ་མ་ལྗང་གི་ནི་གྲུབ་ཕི་སི་བ་ཨ་དེ་ཁེ་རྫུ་འཕྲུལ་རྒན་མོ་སི་བ་ཨ་དེ་ཁེ་ནི་ནེ་བ་ག་གྲུབ་པ་ག་རྟགས་རྒན་མོ་གི་ལགས་གསུང་མ་གི་ལགས་མེན། མངོན་ཤེས་རྫུ་འཕྲུལ་ཤེས་ཀྱང་དུས་མིན་མ་བྱེད་ན་ཨ་ནི། ནི་ཨོམ་རང་གི་ཆོས་ཉམས་སུ་བླང་ནི་བླང་ནི་རང་ནི་ཨོམ་མངོན་ཤེས་བུ་མྱོང་ནི། རྫུ་འཕྲུལ་བུ་རང་གི་སེམས་ཐང་དེ་ལས་སྐབས་ཀ་ནི་ཨོམ་དུས་ཚོད་མང་གི་བ་གིན་ཐང་དེ་ནི་ལ། མངོན་ཤེས་བུ་གིན་མི་མང་ཕ་རྫུ་འཕྲུལ་བུ་གིན་མི་མང་ཕ་ཨིན་ཅ་མེན། ནི་ཨོམ་དུས་ཚོད་ཤར་བའི་སྐབས་ཀ་ལ་ནི་ཨོམ་མངོན་ཤེས་དང་རྫུ་འཕྲུལ་བུ་གིན་མི་ཁེ་ལེ་གསུང་མ་ཅ། མངོན་ཤེས་དང་རྫུ་འཕྲུལ་ཁེ་པོ་གིས་ནི་སྤྱིར་བཏང་རང་གི་མྱོང་ཐངས་འདི་ནི་བུ་ནི་དགེ་མི་མང་གི་བ་དུས་ཚོད་ག་ལ་ནི་གནམ་མེད་ས་མེད་སངས་ནི་དགུ་ནི་ཐ་ལུ་ཁས་ལེན་གསུངས་མ་ཅ། ནི་དེ་ནང་བྱིན་གྱི་མངོན་ཤེས་དང་རྫུ་འཕྲུལ་ཁེ་པོ་གིས་སེ་ནི་རྒན་མོ་ཁེ་ཁན་ཁེ་པོ་གིས་ནི་དེ་ནང་ཨོ་མ་ཞིང་བཅུ་ཚང་བ་ག་འདྲ། བསྟན་པ་སངས་རྒྱས་ག་བསྟན་པ་ག་འདྲ་ངོ་མ་ཁེ་པོ་གིས་ན་ཆིང་གི་བ་ལ་ན་ཆིང་ཆོས་ག་འཇུག་པའི་ག་དོན་གྱི་ཆོས་ག་ད་བཙུགས་པའི་ག་དོན་གྱི་ནི་བྱིན་གྱི་ཨོ་མ་དུས་ཚོད་དང་བསྟུན་ནི་རྫུ་འཕྲུལ་རྒན་མ་གི་ལ་ན་གསུངས་མ་གི་ལ་མེ་ལ། ནི་ཨོམ་སྣང་ས་ནན་བུ་ནི་ཨོམ་རྫུ་འཕྲུལ་མྱོང་པ་ག་ནི་ཨོམ་ཆོས་པ་གི་བ་ཨ་འདི་གི་ཨོ་མ་ནན་ག་ཨོ་མ་སྡིག་པ་ཅན་དཔོན་ཡབ་སྲས་ཉིག་ཙིང་ཡིད་ཆེས་ལས་ག་དོན་གྱི་ནི་རོང་ཉིག་ཙིང་ནན་ག་དད་པ་སྐྱེ་ལས་ག་དོན་གྱི་ནན་ག་རྫུ་འཕྲུལ་དང་གྲུབ་རྟགས་ཁེ་པོ་གི་རྒན་མི་རི་བ་ཨ་ནི་ནི་ཨོ་མ་བླ་མ་ཤཱཀྱ་རྗེ་བཙུན་གྱི་ནི་སྣང་བ་ག་ཐུང་གི་ཨ་ནི་ཨ་ཞེ་སྣང་ས་ག་ནི་གསུངས་མ་ཨ་ནི་གི་བ་ལ་མེ་ལ་རྫུ་འཕྲུལ་དང་གྲུབ་རྟགས་རྒན་མི་ག་དོན་གྱི་གསུངས་མ། ཞེས་གསུངས་པ་ན་བདེན་ནོ་ཆོས་རྫུན་མ་སྣང་ས་འོད་འབུམ་གྱིས་ཀྱང་རས་གོས་དཀར་པོ་དེས་ཤོག་པའི་ཚུལ་དུ་བཅངས་ནས་དཀའ་ཆེན་སྙིང་ལ་ནམ་མཁའ་འཕུར་ཏེ་གོས་ལྟར་ལྡིང་བ་ལྟར་ཁྲ་ལྟར་འཁྱུག་པར་མཛད་ནས་གླུ་འདི་གསུངས་སོ། ནི་བླ་མ་གི་སྣང་བ་སྣང་ནི་ནི་ཨ་ཞེ་སྣང་ས་བ་ནི་ཨོམ་བདེན་ནོ་ཆོས་རྫུན་མ་གི་ལམ་རོང་ཆོས་སྒྲུབ་པ་ཨ་དེ་གི་ནི་བདེན་ལུགས་བུ་གི་བ་ཨ་དེ་གི་བདེན་ནོ་ཆོས་རྫུན་མ་སྣང་ས་འོད་འབུམ་གྱི་བུ་རོག་སྟེང་ག་ནི་ཁ་མུང་ནི་བ་ལུང་མི་ཐུར་གསོལ་བ་ཅང་མེ་ཨུ་ནུ་ཁེ་པོ་ཁེ་ནི་ཨོམ་གཤོག་པ་ལྟ་བུ་ཐུར་ཅོ་ནི་ནི་གཤོག་པ་ལྟ་བུ་ཐུར་ཨོ་མ་ག་ད་ངབ་ཀ་ཕུར་བི་ལྟ་བུ་གཤོག་པ་ཁེ་པོ་ཁེ་ནི་ཨོ་མ་ཁ་མུང་བ་ལུང་མི་གི་ཅོ་ནི་ཨོ་མ་བདུད་རྩི་ཟེ་མོ་ཐུར་ག་རང་ནི་བར་སྣང་སྟོང་པ་ནམ་མཁའ་ག་ད་ཕུར་ནི་ནི་པེ་ནི་རོ་མ་བྱ་རྒོད་ཁེ་པོ་ཁེ་ནི་ངབ་ཀ་ཧང་ཏིང་ཕུར་ཅང་ཨུ་ནི་པུར་སྐྱ་ཡང་ཕུར་བ་ཕུར་ནི་ནི་ཁྲ་ལྟར་འཁྱུག་པ་ཟེར་དེ་ནི་ལ་ཅི་དང་ཁྲ་ཡི་ཀན་ཁེ་པོ་ཆུ་ཁ་ཟེ་མོ་བ་ཟ་ཁན་གི་ལ་ཡི་པ་ལ་མེ་ན་ཨུ་ནུ་ཁྲ་ཁེ་པ་གི་ཆུ་ནི་ཨོམ་ག་ད་མ་ཕུར་པ་ན་ཨ་ནི་རོག་གི་བར་སྣང་སྟོང་པ་ག་རང་ཆུ་ལི་རེ་ཅེ་དང་མེ་ལ་ཨོམ་ལུས་མ་ལི་མ་ན་ནི་ཨུ་ནུ་པུར་སྐྱེན་ཨ་ནི་བཞུགས་ཐ་ནི་ནི་ཨོ་མ་གླུ་མགུར་མ་ཐུར་ནི་ཨོ་མ་དཔོན་ཡབ་སྲས་ཉིག་ཙིང་ག་གསུངས་མ་ཨ་ནི་གི་བ་ལ་མེ་ལ། ཨོ་ལགས་སོ། ནི་ཐི་ནོང་ནི་ཨོམ་རྣམ་ཐར་ག་ལས་རིམ་ཐུར་གི་བ་ལ་ཞུན་ཆ་ལ། འོ་བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཤིང་། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག།